ທຸກຄົນ ໃຈບ່າວພິມແທບຈະລະລາຍ ເໝືອນຕາຍທັງເປັນ. ສະບາຍດີທຸກຄົນ ສະບາຍດີພໍ່ແມ່ພີ່ນ້ອງທາງເມືອງໄທໝົດທຸກຄົນ. ເອົາ ທຸກຄົນເຫັນຫົວຂໍ້ແລ້ວກໍຄົງຈະ ເປັນຫຍັງບ່າວພິມຈຶ່ງໃສ່ຫົວຂໍ້ຄລິບແບບນັ້ນນະທຸກຄົນ. ບ່າວພິມໄດ້ໄປເຫັນຄລິບຂອງສາວໆນັກດັບເພີງຂອງປະເທດໄທ ທັງສວຍ ໜ້າຮັກ ແລ້ວກໍເກັ່ງມາກທຸກຄົນ. ແຕ່ລະຄົນນີ້ ໂອ້ໂຫ ເປັນດາລາໄດ້ເລີຍແຫຼະ. ເອົາ ທຸກຄົນ ສິ່ງທີ່ຢາກຈະໃຫ້ທຸກຄົນໄດ້ເບິ່ງມື້ນີ້ກໍອາດຈະກະຊຸ່ມກະຊວຍຫົວໃຈໜ້ອຍໜຶ່ງນະ ສຳລັບໜຸ່ມໆ. ບ່າວພິມໄດ້ຫາຄລິບສາວງາມທີ່ວ່າເປັນນັກດັບເພີງຂອງປະເທດໄທ ແຕ່ລະຄົນນີ້ບອກເລີຍວ່າສຸດຍອດທຸກຄົນ. ນອກຈາກນັກດັບເພີງແລ້ວກໍຄືສາວກູ້ໄພ. ໂອ້ໂຫ ທຸກຄົນ ລວມກັນໃຫ້ແບບສອງແບບກັນເລີຍ ທັງສາວງາມຈາກກູ້ໄພໄທ ແລ້ວກໍນັກດັບເພີງຂອງປະເທດໄທທີ່ເປັນຜູ້ຍິງ. ໄປທຸກຄົນ ໄປເບິ່ງຄລິບກັນເລີຍວ່າຈະສວຍງາມ ແລ້ວກໍໜ້າຮັກ ໜ້າເອັນດູຂະໜາດໄໜ. ໄປ ນີ້ໄງທຸກຄົນ ມາເລີ່ມແລກເຮົາເບິ່ງສາວກູ້ໄພກັນກ່ອນນະທຸກຄົນ. ກູ້ໄພແຕ່ລະຄົນນີ້ບອກເລີຍ ໂອ້ໂຫ ລະດັບດາລາທັງນັ້ນເລີຍທຸກຄົນນະ. ນ້ອງໆແຕ່ລະຄົນນີ້ ນີ້ທຸກຄົນ ເອົາຄວາມໜ້າຮັກຄວາມສົດໃສມາໃຫ້ເບິ່ງນະທຸກຄົນ. ຫຼາຍຄົນກໍອາດຈະເບິ່ງແຕ່ເລື່ອງຄຽດມາຫຼາຍລະ ນີ້ກໍຜ່ອນຄາຍສະໝອງເດ້ທຸກຄົນ. ແຕ່ລະຄົນນີ້ກໍມີຄວາມສາມາດທີ່ວ່າເກັ່ງ ແລ້ວກໍມີຄວາມອົດທົນສູງຫຼາຍນະທຸກຄົນ. ຄືການທຳອາຊີບກູ້ໄພ ຫຼາຍຄົນກໍຄົງຈະຄິດພາບອອກແຫຼະວ່າຕ້ອງໄດ້ເຈີຫຍັງແດ່ໃນແຕ່ລະວັນແຕ່ລະເດທີ່ເຂົາໄດ້ມີສາຍແຈ້ງເຂົ້າມານະ ກັບການໄປຊ່ວຍເຫຼືອຄົນແຕ່ລະສະຖານທີ່ ແຕ່ລະຈຸດເກີດເຫດທຸກຄົນ. ກໍອາດຈະມີສິ່ງແບບບໍ່ຄາດຄິດທີ່ຈະໄປເຫັນກໍມີ. ນີ້ທຸກຄົນ ມາອີກຕື່ມ. ອັນນີ້ແມ່ນສີນີ້ຄືອະໄລ ປໍເຕັກຕຶງໃຊ່ໄໝທຸກຄົນ? ຖ້າວ່າບ່າວພິມຈຳບໍ່ຜິດ ເພາະວ່າປໍເຕັກຕຶງກໍເປັນໜ່ວຍກູ້ໄພທີ່ວ່າຊື່ດັງຂອງເມືອງໄທຢູ່ແລ້ວ. ນີ້ທຸກຄົນ ແຕ່ລະຄົນ ອັນນີ້ຂະໜາດເຂົາບໍ່ໄດ້ແຕ່ງໜ້ານະທຸກຄົນ ຍັງໜ້າຮັກຂະໜາດນີ້ ສວຍຂະໜາດນີ້. ໂອ້ມາຍກອດ ເຫັນແບບນີ້ແລ້ວກໍຢາກຈະເປັນຜູ້ປະສົບໄພ ໃຫ້ສາວໆກູ້ໄພໄທມາຮັກສາ. ນີ້ທຸກຄົນ ມາ ໄປເລື້ອຍໆ. ຄລິບແລກນີ້ເຮົາເບິ່ງສາວໆກູ້ໄພກ່ອນ ວ່າແຕ່ລະຄົນຈະໜ້າຮັກ ແລ້ວກໍສວຍຂະໜາດໃດທຸກຄົນ. ມາ ສີເຫຼືອງນີ້ຄືໜ່ວຍກູ້ໄພຂອງອະໄລທຸກຄົນ? ນະ ຄືບ່າວພິມສັງເກດເຫັນນີ້ ກູ້ໄພໄທນີ້ມີຫຼາຍໜ່ວຍນະ ເພາະວ່າບ່າວພິມຄິດວ່າແບບມີສະເພາະຂອງພາກລັດ ແຕ່ວ່າກູ້ໄພໄທນີ້ມີຂອງເອກະຊົນດ້ວຍແມ່ນບໍ່ທຸກຄົນ? ຄືບ້ານຂອງບ່າວພິມກໍມີແຕ່ຂອງພາກລັດນະທຸກຄົນ ທີ່ວ່າເປັນກູ້ໄພ ແຕ່ວ່າຂອງເມືອງໄທນີ້ມີຫຼາຍໜ່ວຍ ອາດຈະມີຂອງແບບເອກະຊົນສ້າງຂຶ້ນມາ. ນີ້ ສວຍມາກທຸກຄົນ ແຕ່ລະຄົນ ເອີຍນະ ດີກຣີນີ້ແບບປະກວດນາງງາມ ເປັນດາລາໄດ້ເລີຍ. ມາດູຄວາມໜ້າຮັກກັນຕໍ່ທຸກຄົນ. ມາອີກຕື່ມຊຸດໜຶ່ງ ຖືວ່າມີປະມານສີ່ຊຸດກັນແລ້ວທີ່ວ່າເຂົາໃສ່ ແຕ່ລະຄົນກໍມີຄວາມໜ້າຮັກແຕກຕ່າງກັນໄປມາກ. ອາລົມດີນະທຸກຄົນ ສາວກູ້ໄພໄທ ແຕ່ລະຄົນເຂົາກໍຈະແບບມາທຳຄລິບທຳຄອນເທັນ ຫຼັງຈາກທີ່ວ່າມີການວ່າງງານຈາກການໄປຊ່ວຍຜູ້ປະສົບໄພຫຼາຍໆຈຸດ ນ້ຳຖ້ວມ ເກີດອຸບັດຕິເຫດທາງບົກທາງນ້ຳ ກໍຄືຈະໄປໝົດເລີຍ. ຖືວ່າເກັ່ງຫຼາຍ ແລ້ວກໍແບບໃຈນະ ບ່າວພິມນັບຖືແບບຈິດໃຈເຂົາທີ່ແບບເຂົາບໍ່ຢ້ານນະ ເພາະວ່າເປັນກູ້ໄພນີ້ໃຈຕ້ອງແຂງ. ແຕ່ວ່າສາວໆແຕ່ລະຄົນນີ້ຖືວ່າທຳໄດ້. ມາທຸກຄົນ ມາຕໍ່ກັນຢູ່ທີ່ສາວໆດັບເພີງຜູ້ຍິງຂອງປະເທດໄທ ເກັ່ງມາກທຸກຄົນ. ຄົນແລກນີ້ກໍໜ້າຮັກກັນເລີຍທີດຽວ ລີ້ນລົວລີ້ນພັນກັນແລ້ວທຸກຄົນ. ເຈີສາວໆສວຍໆແບບນີ້ເຂົ້າໄປນີ້ ເຂົາທຳງານຈິງນະທຸກຄົນ. ຕົວເລັກ ແຕ່ວ່າແຂງແຮງມາກ. ອັນນີ້ກໍໄປດັບໄຟ ໄຟໄໝ້ອາຄານ ກໍຈະໄປນຳແບບຜູ້ຊາຍລຸ້ນພີ່ທີ່ເປັນນັກດັບເພີງນຳກັນນະທຸກຄົນ. ເກັ່ງມາກນະ ຄວາມອົດທົນສູງມາກ. ມາເບິ່ງການຣີວິວຊຸດທີ່ວ່າສາວດັບເພີງເພິ່ນຈະລອງໃສ່ຣີວິວໃຫ້ດູທຸກຄົນ. ອີກຢ່າງໜຶ່ງກໍນອກຈາກຈະກູ້ໄພທີ່ວ່າຈະມີຫຼາຍໜ່ວຍງານກັນແລ້ວ ຂອງເມືອງໄທກໍນັກດັບເພີງກໍມີຫຼາຍໜ່ວຍຄືກັນອີກແມ່ນບໍ່ທຸກຄົນ? ເພາະວ່າມີຫຼາຍສີເສື້ອທີ່ວ່າເຂົາໃສ່ນະ ມີຫຼາຍສີກັນເລີຍ. ນີ້ກໍສວຍມາກທຸກຄົນ ໜ້າຮັກນະ ຕົວນ້ອຍ ຕົວເລັກ ນິດດຽວ ແຕ່ວ່າໃຈເຂົາໃຫຍ່ ໃຈແຂງ. ໄປເຈີເຫດການຫຼາຍໆແບບນີ້ ເຂົາກໍສາມາດແບບສະຫງົບສະຕິອາລົມຕົວເອງໄດ້ນີ້. ຊຸດນີ້ໃນຄລິບເຂົາບອກວ່າໜັກມາກນະທຸກຄົນ ເປັນຊຸດທີ່ແບບປ້ອງກັນໄຟ ປ້ອງກັນຄວາມຮ້ອນ ກໍຖືວ່າມີຄວາມໜັກ ຄວາມໜາແໜ້ນ. ມາເບິ່ງສາວຄົນນີ້ທຸກຄົນ. ຄົນນີ້ຄືແບບເປັນກະແສທີ່ວ່າຮອດແຮງນະທຸກຄົນ ໃນໂຊຊຽວມີເດຍ. ຊື່ອະໄລນະ ນຸກນິກ ນຸກນິກ ຫຍັງຈັກຢ່າງນີ້ແຫຼະ ເພາະພິມກໍຈຳຊື່ບໍ່ໄດ້ທຸກຄົນ. ແຕ່ວ່າເທີສວຍມາກ ໜ້າຮັກມາກທຸກຄົນ. ໜ້າກໍແບບຄ້າຍໆແບບໜ້າອອກຝຣັ່ງນິດໜຶ່ງນະທຸກຄົນ ໜ້າແບບອິນເຕີ ອິນເຕີ. ດູສະຖານທີ່ທີ່ວ່າເຂົາໄດ້ໄປທຳງານຈິງ. ສະຫຼັບກັນມາອີກຕື່ມສອງນ້ອງ. ນີ້ກໍອາຍຸນີ້ໜ້າຈະແມ່ນ 20 ຕົ້ນໆນີ້ແຫຼະທຸກຄົນ. ແບບແຕ່ລະຄົນຍັງເດັກແຮງ ແຕ່ວ່າເຂົາກໍມີຄວາມສາມາດໃນການເຂົ້າໄປຊ່ວຍເຫຼືອໄຟໄໝ້. ນີ້ທຸກຄົນ ໂອ້ ສວຍມາກ ທຳແບບ ສວຍຫຼາຍຢ່າງເລີຍນະ. ກູ້ໄພກໍໄປຊ່ວຍນ້ຳຖ້ວມໄດ້ເນາະ ລຸຍໄຟລຸຍນ້ຳ. ນີ້ມາອີກຄົນໜຶ່ງທຸກຄົນ ອັນນີ້ກໍມາຝຶກຊ້ອມກັນແບບໜັກໆກັນເລີຍ ສວຍມາກ. ໜຸ່ມໆທີ່ວ່າທຳງານຢູ່ໃນສະຖານີໜ່ວຍດັບເພີງນີ້ກໍຄົງຈະແບບຫົວໃຈກະຊຸ່ມກະຊວຍ ຫົວໃຈກະຊຸ່ມກະຊວຍນະ ເພາະວ່າເຫັນສາວໆດັບເພີງມາທຳງານທຸກວັນແບບນີ້ ກໍໃຈລະລາຍນະທຸກຄົນ. ນີ້ ຊຸດນີ້ກໍເປັນຊຸດສີສົ້ມ ຊຸດສີສົ້ມກໍເຫັນທົ່ວໄປຢູ່ແລ້ວນະ ແຕ່ວ່າເມືອງໄທຈະມີຫຼາຍສີກັນເລີຍ. ນີ້ທຸກຄົນ ໜ້າຮັກມາກນະ ເຂົາກໍຖ່າຍຄລິບຫຼິ້ນ ຫຼັງຈາກເສັດງານ ກ່ອນໄປທຳງານ. ຢາກໃຫ້ທຸກຄົນໄດ້ເບິ່ງຄວາມງາມຂອງແຕ່ລະຄົນ ທັງໆທີ່ຖ້າວ່າງາມຂະໜາດນີ້ ເຂົາກໍອາດຈະແບບໄປອະໄລ ໄປທຳງານຢ່າງອື່ນນະ ແຕ່ວ່າອັນນີ້ຄືແບບ ມາລຸຍໆ ແບບງານຢ່າງໂຫດນະທຸກຄົນ. ງານແຕ່ລະຢ່າງທີ່ອອກໄປນີ້ກໍຕ້ອງແບບມີຄວາມສ່ຽງຢູ່ແລ້ວ ດັບເພີງ ກູ້ໄພ ຖືວ່າມີຄວາມສ່ຽງຢູ່ແລ້ວ ແຕ່ວ່າເຂົາກໍເກັ່ງສຸດ. ນີ້ໃສ່ຊຸດສີເຫຼືອງທຸກຄົນ ຊຸດທີສອງ ຄົນນີ້ກໍງາມມາກ ງາມແຮງ. ໂອ້ໂຫ ຖັງອອກຊີເຈນທີ່ວ່າພາຍເຂົ້າໄປນີ້ ໂອ້ໂຫ ຈັກກີ່ກິໂລນະທຸກຄົນ. ແຕ່ວ່າຍິງໄທຄົນນີ້ເຂົາກໍທຳໄດ້ທຸກຄົນເລີຍແຫຼະ ທີ່ວ່າໄດ້ເຫັນຢູ່ໃນຄລິບນີ້ແຫຼະ ເຂົາກໍໄດ້ແບກອຸປະກອນເຂົ້າໄປເຍອະມາກນີ້ທຸກຄົນ. ຫຼັງຈາກເສັດງານກໍທຳຄວາມສະອາດອຸປະກອນດັບເພີງ ເປັນໜ້າກາກ ເປັນຊຸດ ເປັນຖົງມືຖົງເທົ້າ ຫຍັງກໍວ່າກັນໄປ. ເສັດງານແລ້ວກໍຂໍເຕັ້ນສັກນິດໜຶ່ງ. ແຕ່ລະຄົນທຸກຄົນ ສວຍມາກນະ. ໜ້າທັງດັງຄົມ. ມາ ຄົນສຸດທ້າຍທຸກຄົນ ຄົນສຸດທ້າຍ. ອັນນີ້ບ່າວພິມຍັງຄາໃຈຢູ່ ບໍ່ຮູ້ ບໍ່ແນ່ໃຈວ່າແມ່ນດັບເພີງ ຫຼືວ່າກູ້ໄພທຸກຄົນ ຊຸດແບບນີ້. ແຕ່ຫຼາຍຄົນອາດຈະບໍ່ໂຟກັສຊຸດດອກ ບ່າວພິມວ່າໂຟກັສໜ້າຂອງນ້ອງຢ່າງດຽວ. ໜຶ່ງໃນນັ້ນກໍຄືບ່າວພິມ. ແໝ່ ສວຍມາກທຸກຄົນ ໜ້າຮັກມາກແຕ່ລະຄົນ. ເຮັດໃຫ້ຫົວໃຈກະຊຸ່ມກະຊວຍເບີກບານກັນໄປທຸກຄົນ ໃນວັນພັກຜ່ອນ ວັນອາທິດ. ຫຼາຍຄົນກໍອາດຈະຢູ່ບ້ານ ຢຸດທຳງານ ຫຼາຍຄົນກໍອາດຈະທຳງານຢູ່. ຈັ່ງໃດກໍຂໍໃຫ້ທຸກຄົນສູ້ໆນະ ບ່າວພິມຂໍເປັນກຳລັງໃຈໃຫ້. ມື້ນີ້ກໍເອົາຄລິບຄວາມງາມຂອງຍິງໄທ ກັບຄວາມສາມາດ ຄວາມເກັ່ງຂອງເຂົາ ບໍ່ວ່າຈະເປັນສາວກູ້ໄພໄທ ແລ້ວກໍສາວນັກດັບເພີງປະເທດໄທນັ້ນເອງ. ແຕ່ລະຄົນທັງສວຍທັງເກັ່ງກັນເລີຍທຸກຄົນ. ຂອບຄຸນຫຼາຍໆທຸກຄົນນະ ເຈີກັນຄລິບໜ້າ. ຜູ້ໃດມີຄລິບດີໆ ຢ່າລືມຄອມເມັນເຂົ້າມາໄດ້ນະທຸກຄົນ. ຂອບຄຸນຫຼາຍໆເດີ.